ເຈີຄົນເດັ່ນຄົນດີຄົງລືມ ເຖິງຈະລືມ ໃຫ້ສົງສານສັກໜ້ອຍ ພີ່ເຈົ້າຢ່າປ່ອຍໃຫ້ນ້ອງນອນອົກຕົມ ເສຍແຮງທີ່ນ້ອງທີ່ລໍ ພໍສິ້ນວັນຂໍງຽບຫາຍໄປເລີຍ ທາງຫວັງເຈີ ແຕ່ພີ່ງຽບຫາຍໄປເລີຍ ຫາຍໄປເລີຍ ຫາຍໜ້າຫາຍຕາ. ຕອນແລກໆ ຄືຕອນທີ່ເພິ່ນພານ້ອງນະມາ ພານ້ອງທິດາລາວນະມາຢູ່ທີ່ປະເທດໄທເນາະພີ່ນ້ອງ ຄືຮ່າງກາຍນະຄ່ອນຂ້າງຂາດສານອາຫານຫຼາຍເນາະພີ່ນ້ອງເນາະ ເນື່ອງຈາກວ່ານ້ອງເອງກະຕອນຢູ່ບ້ານກະໄດ້ກິນອາຫານກະບໍ່ຄ່ອຍດີປານໃດເນາະພີ່ນ້ອງເນາະ ກະຕາມພາສາເດັກນ້ອຍບ້ານນອກຫັ້ນແຫຼະພີ່ນ້ອງ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ້າ ມື້ນີ້ກໍມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາມື້ນີ້ມາພໍ້ກັນໃນຊ່ວງ 5 ໂມງກວ່າໆຄືເກົ່າເນາະພີ່ນ້ອງເນາະ ແລະຕອນນີ້ຢູ່ທີ່ບ້ານຂອງສາວຕຸກກະອາກາດບໍ່ຄ່ອຍໜາວປານໃດແລ້ວເດ້ພີ່ນ້ອງ ອາກາດເຢັນແບບສະບາຍໆເນາະພີ່ນ້ອງເນາະ. ຕອນນີ້ຢູ່ທີ່ປະເທດໄທເປັນຈັ່ງໃດພີ່ນ້ອງ ໜາວຫຼືວ່າບໍ່ໜາວເນາະພີ່ນ້ອງເນາະ? ກໍຄືວ່າແຫຼະພີ່ນ້ອງ ທາງ FC ໄດ້ເມັ້ນມາບອກກັບສາວຕຸກວ່າ ຢູ່ທີ່ປະເທດໄທນະ ບາງພື້ນທີ່ໜາວ ບາງພື້ນທີ່ກໍບໍ່ໜາວເນາະພີ່ນ້ອງເນາະ. ຢູ່ທີ່ປະເທດລາວກໍຄືກັນພີ່ນ້ອງ ບາງພື້ນທີ່ກໍໜາວ ບາງພື້ນທີ່ກໍຮ້ອນຄືກັນເນາະພີ່ນ້ອງເນາະ. ແລະຕອນນີ້ຢູ່ທີ່ບ້ານຂອງສາວຕຸກອາກາດເຢັນສະບາຍເນາະພີ່ນ້ອງເນາະ ແດດແຕ່ວ່າບໍ່ແຮງປານໃດເນາະພີ່ນ້ອງເນາະ. ຕອນນີ້ເປັນເວລາປະມານ 5 ໂມງກວ່າໆເນາະພີ່ນ້ອງເນາະ ແດດກໍເລີ່ມບົດແລ້ວລະພີ່ນ້ອງ. ບັນຍາກາດກໍຄືເຂົ້າສູ່ລະດູແລ້ງເນາະພີ່ນ້ອງເນາະ ໃບໄມ້ກໍເລີ່ມຫຼົ່ນລ່ວງໄປເປັນທີ່ຮຽບຮ້ອຍແລ້ວພີ່ນ້ອງ ເລີ່ມຈະຫຼົ່ນ ແລ້ວກໍເລີ່ມຈະປົ່ງແລ້ວເນາະພີ່ນ້ອງເນາະ. ມາພີ່ນ້ອງ ມາມື້ນີ້ກໍຄືເກົ່າຄືເດີມພີ່ນ້ອງ ເຮົາກໍມາຕິດຕາມຂ່າວຄາວຄວາມເຄື່ອນໄຫວຂອງຄອບຄົວສີວິໄລຄືເກົ່າເນາະພີ່ນ້ອງເນາະ. ມື້ນີ້ກໍທາງພໍ່ຄູກໍໄດ້ໂພສລົງເນາະພີ່ນ້ອງ ເພິ່ນໄດ້ໂພສລົງວ່າ ຕອນແລກໆ ຄືຕອນທີ່ເພິ່ນພານ້ອງນະມາ ພານ້ອງທິດາລາວນະມາຢູ່ທີ່ປະເທດໄທເນາະພີ່ນ້ອງ ຄືຮ່າງກາຍນະຄ່ອນຂ້າງຂາດສານອາຫານຫຼາຍເນາະພີ່ນ້ອງເນາະ ເນື່ອງຈາກວ່ານ້ອງເອງກະຕອນຢູ່ບ້ານກະໄດ້ກິນອາຫານກະບໍ່ຄ່ອຍດີປານໃດເນາະພີ່ນ້ອງເນາະ ກະຕາມພາສາເດັກນ້ອຍບ້ານນອກຫັ້ນແຫຼະພີ່ນ້ອງ ຕາມພາສາເດັກນ້ອຍແດ່ ເພາະວ່າເດັກນ້ອຍຢູ່ທີ່ບ້ານນະ ສ່ວນມາກເດັກນ້ອຍໄວສ່ຳນີ້ນະ ສ່ວນມາກນະຈະກິນເຂົ້າຕົ້ມຂະໜົມເນາະພີ່ນ້ອງເນາະ ກິນຂະໜົມ ແລ້ວກະກິນພວກອາຫານເນາະພີ່ນ້ອງເນາະ. ສ່ວນມາກເຂົາເຈົ້າຊິບໍ່ເນັ້ນເຂົ້າເດ້ພີ່ນ້ອງ ຄືຫຼານຂອງສາວຕຸກນະພີ່ນ້ອງ ສ່ວນມາກນະເພິ່ນຈະກິນແຕ່ພວກຂະໜົມເນາະພີ່ນ້ອງ ແຕ່ວ່າເຂົ້ານີ້ຊິບໍ່ຄ່ອຍກິນປານໃດເນາະພີ່ນ້ອງເນາະ. ແຕ່ວ່າກໍເປັນຊ່ວງຂອງເດັກນ້ອຍຫັ້ນແຫຼະພີ່ນ້ອງ ຄືເອມมี่ນະ ເພິ່ນເລີຍໄວຂອງເດັກນ້ອຍແລ້ວ ເພິ່ນກະຈະເລີ່ມກິນເຂົ້າ ເລີ່ມກິນເຂົ້າແຊບແລ້ວເນາະພີ່ນ້ອງ. ຄືຫຼານຂອງສາວຕຸກນະ ແພັດตี้ນະ ຕອນນີ້ນະເພິ່ນຍັງຢູ່ໃນໄວທີ່ແບບວ່າເລືອກອາຫານກິນແດ່ ຢາກກິນຂອງແຊບໆແດ່ ຢ່າງເຊັ່ນພວກຂະໜົມ ເຂົ້ານີ້ຊິບໍ່ເນັ້ນປານໃດເນາະພີ່ນ້ອງເນາະ ກໍເລີຍເຮັດໃຫ້ຂາດສານອາຫານພີ່ນ້ອງ. ບັດນີ້ເດັກນ້ອຍທີ່ຂາດສານອາຫານນະ ມັນຈະແຕກຕ່າງກັນເລີຍເດ້ພີ່ນ້ອງ ແບບວ່າຕອນຄົນທີ່ຂາດສານອາຫານນະ ຮ່າງກາຍຊິຈ່ອຍເນາະພີ່ນ້ອງ ຊິຈ່ອຍ ແລ້ວກະລຽວໄປເລີຍນະພີ່ນ້ອງ. ແຕ່ວ່າທາງລູກສາວຂອງສາວຕຸກນະ ເລີຍໄວນັ້ນມາແລ້ວພີ່ນ້ອງ ຕອນນີ້ເລີ່ມມີຊີ້ນມີໄຂ ເລີ່ມອ້ວນຂຶ້ນແລ້ວເນາະພີ່ນ້ອງ ກະຈະເປັນປະມານນີ້ເນາະພີ່ນ້ອງ. ມັນກະຈະຢູ່ຕາມໄວນັ້ນແຫຼະພີ່ນ້ອງ ຢູ່ຕາມໄວຂອງແຕ່ລະຄົນ ຂອງເດັກນ້ອຍແຕ່ລະຄົນເນາະພີ່ນ້ອງ. ໃນໄວນີ້ກະກິນແຕ່ເຂົ້າຕົ້ມຂະໜົມ ກິນແຕ່ອາຫານເນາະພີ່ນ້ອງ ແລ້ວໄວທີ່ໃຫຍ່ຂຶ້ນມາແດ່ກະຈະເລີ່ມຢາກກິນເຂົ້າ ເລີ່ມກິນເຂົ້າແຊບແລ້ວເນາະພີ່ນ້ອງ. ແລະນ້ອງທິດາລາວກະຄືຕອນນີ້ຢູ່ໃນໄວທີ່ ຕອນທີ່ທາງພໍ່ຄູຮັບນ້ອງມາໃໝ່ໆ ຕອນນັ້ນນ້ອງຍັງຢູ່ໃນໄວທີ່ແບບວ່າບໍ່ຄ່ອຍກິນເຂົ້າ ຢູ່ໃນໄວທີ່ກິນແຕ່ຂະໜົມເນາະພີ່ນ້ອງ. ຕອນນັ້ນກໍຄືຄ່ອນຂ້າງຂາດສານອາຫານເນາະພີ່ນ້ອງເນາະ. ແຕ່ຄືວ່າແຫຼະພີ່ນ້ອງ ທາງພໍ່ຄູກະ ພໍເພິ່ນໄດ້ຮັບນ້ອງທິດາລາວມາຢູ່ນຳ ເພິ່ນກະດູແລຢ່າງດີເນາະພີ່ນ້ອງ ທັງອາຫານການກິນເນາະພີ່ນ້ອງ. ອີກຢ່າງກະນ້ອງພໍນ້ອງທິດາລາວນະມາຢູ່ນຳພໍ່ຄູນະ ກະຈະບໍ່ຄ່ອຍມີໝູ່ປານໃດເນາະພີ່ນ້ອງ ມີແຄ່ນ້ອງມັງກອນເນາະພີ່ນ້ອງ ແລ້ວກະມີພີ່ໄອ ພີ່ປາດຖະໜາເນາະພີ່ນ້ອງ ກະບໍ່ຄ່ອຍມີໝູ່ຊວນໄປຫຼິ້ນປານໃດນະພີ່ນ້ອງ. ນ້ອງກະຈະບໍ່ຄ່ອຍຕິດຫຼິ້ນ ນ້ອງກະຈະກິນເຂົ້າກິນນ້ຳເນາະພີ່ນ້ອງ. ຖ້າຫາກວ່າຢູ່ທີ່ບ້ານກະ ດຽວຜູ້ນັ້ນກໍມາຊວນ ດຽວຜູ້ນີ້ກໍມາຊວນ ໄປຫຼິ້ນກໍບໍ່ໄດ້ກິນເຂົ້າແລ້ວພີ່ນ້ອງ ກໍເລີຍແບບວ່າຊ່ວງນັ້ນກໍຄືຊິບໍ່ໄດ້ກິນເຂົ້າປານໃດ ກໍຊິມີຂາດສານອາຫານແດ່ເນາະພີ່ນ້ອງ ກໍຈະເປັນປະມານນີ້ເນາະພີ່ນ້ອງເນາະ. ແລ້ວຕອນນີ້ພໍນ້ອງທິດາລາວມາຢູ່ນຳພໍ່ຄູກະ ຮ່າງກາຍເລີ່ມສົມບູນເນາະພີ່ນ້ອງ ຮ່າງກາຍເລີ່ມສົມບູນ ໜ້າກໍເລີ່ມປຸ້ຍໆຂຶ້ນມາແລ້ວເນາະພີ່ນ້ອງເນາະ. ເຫັນແລ້ວກະ ຊ່ວງນີ້ກໍເປັນຕາຮັກເປັນຕາແພງເດ້ພີ່ນ້ອງ ເລີ່ມມີຊີ້ນມີໄຂ ເລີ່ມອວບເລີ່ມອີ່ມມາແລ້ວເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ຄວາມຮັກຂອງພໍ່ເນາະພີ່ນ້ອງ ຈາກທີ່ແບບວ່ານ້ອງຂາດສານອາຫານ ພາງພໍ່ຄູກໍພາມາບຳລຸງເນາະພີ່ນ້ອງ ພາມາບຳລຸງ ພາມາດູແລ ພາໄປຮັກສາເນາະພີ່ນ້ອງ ເພາະວ່ານ້ອງເອງກະເປັນຟັນຜຸເນາະພີ່ນ້ອງເນາະ. ເຫັນແລ້ວລະກະຊື່ນໃຈອຸ່ນໃຈໃນຄວາມຮັກຂອງພໍ່ທີ່ມີຕໍ່ລູກເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມ ດຽວເຮົາໄປອ່ານໂພສທີ່ທາງພໍ່ຄູໂພສກ່ຽວກັບນ້ອງທິດາລາວທີ່ຮັບ ກ່ຽວກັບເລື່ອງທີ່ວ່າທາງພໍ່ຄູນະໄປຮັບນ້ອງທິດາລາວມາຈາກບ້ານໃໝ່ໆເນາະພີ່ນ້ອງເນາະ. ດຽວເຮົາໄປອ່ານໂພສນີ້ໄປນຳກັນເນາະພີ່ນ້ອງເນາະ. ນີ້ພີ່ນ້ອງ ເຮົາມາອ່ານໂພສນີ້ນຳກັນເນາະພີ່ນ້ອງເນາະ. ພໍ່ຄູເພິ່ນໄດ້ໂພສໃນ 5 ຊົ່ວໂມງທີ່ແລ້ວເນາະພີ່ນ້ອງ. ທິດາລາວ ເມື່ອມາຢູ່ໄທໃໝ່ໆ ໄດ້ຕວດສຸຂະພາບ ພົບບັນຫາຄືຮ່າງກາຍຂາດສານອາຫານ ແລະ ບັນຫາຂອງຊ່ອງປາກ ຟັນຜຸ ຮາກຟັນ ຕອນນີ້ຄືດີຂຶ້ນ 99% ແລ້ວ ໄດ້ຮັບການຮັກສາໂດຍສະຖານພະຍາບານເອກະຊົນເປັນຢ່າງດີ ທຸກເດືອນ ເຊື່ອແມ່ ທຸກເດືອນເຂົ້າຮັບການຕວດມາໂດຍຕະຫຼອດ. ເຂົາໄມ່ໃຊ່ແຄ່ນັກຮ້ອງ ແຕ່ເຂົາຄືລູກສາວຜົມ. ອະໄລທີ່ຈະທຳໃຫ້ລູກໄມ່ເຈັບໄມ່ປວດ ມັນຄືໜ້າທີ່ຂອງຄົນເປັນພໍ່ເປັນແມ່ຕ້ອງທຳ. ນີ້ພີ່ນ້ອງ ອ່ານໂພສແລ້ວລະກະຊຶ້ງເນາະພີ່ນ້ອງເນາະ ອ່ານໂພສແລ້ວລະກະຊຶ້ງພີ່ນ້ອງ. ເປັນໂພສທີ່ທາງພໍ່ຄູເພິ່ນໄດ້ໂພສລົງກ່ຽວກັບນ້ອງທິດາລາວເນາະພີ່ນ້ອງ. ຕອນແລກໆທີ່ຮັບນ້ອງມານະ ຮ່າງກາຍຂາດສານອາຫານເນາະພີ່ນ້ອງ ລະກະຟັນຜຸເນາະ. ແຕ່ວ່າຕອນນີ້ກໍຄືຮ່າງກາຍກໍເລີ່ມອ້ວນສົມບູນມາແລ້ວເນາະພີ່ນ້ອງເນາະ. ແລ້ວຟັນກໍຄືໄດ້ຮັບການຮັກສາຈາກໝໍທີ່ມີຝີມືເນາະພີ່ນ້ອງເນາະ ຢູ່ທີ່ໂຮງບານເອກະຊົນເນາະພີ່ນ້ອງ. ເຫັນແລ້ວອົບອຸ່ນໃນຄວາມຮັກຂອງພໍ່ທີ່ມີຕໍ່ລູກເນາະພີ່ນ້ອງເນາະ. ສາວຕຸກກໍເວົ້າຍາມໃດກໍຍັງຂອບຄຸນ ຂອບຄຸນທາງພໍ່ຄູສີວິໄລເນາະພີ່ນ້ອງ ທີ່ຮັກ ແລະກະເອັນດູເດັກນ້ອຍຄົນນີ້ພີ່ນ້ອງ. ຄືເພິ່ນວ່າແຫຼະພີ່ນ້ອງ ເດັກນ້ອຍຄົນນີ້ບໍ່ແມ່ນແຄ່ນັກຮ້ອງ ແຕ່ວ່ານ້ອງເປັນລູກຂອງພໍ່ຄູສີວິໄລ ແລະ ແມ່ເຜິ້ງພີ່ນ້ອງ ຕ້ອງດູແລຢ່າງດີ. ສິ່ງໃດທີ່ເຮັດໃຫ້ນ້ອງເຈັບນ້ອງປວດ ທາງພໍ່ຄູຈະບໍ່ທຳ ແລະ ສິ່ງໃດທີ່ເຮັດໃຫ້ນ້ອງເຊົາຈາກການເຈັບການປວດ ເພິ່ນຈະທຳທຸກສິ່ງທຸກຢ່າງເນາະພີ່ນ້ອງ. ອັນນີ້ກໍຄືຄວາມຮັກຂອງພໍ່ທີ່ມີຕໍ່ລູກເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.